རིན་པོ་ཆེ་མཆོག་ལ་སྐྱེས་སྐར་རི་དུས་ཚོད་ལ་ཏེ་ནེ་ཕྱག་རྟགས་རྒྱལ་ཤོས་པོ་ཅི་དགོས་ཤེས་ཞུ་ན། ཉེ་ཞ་ཚང་མ་སེམས་པ་བཟང་པོ་མཛད་ཅེས་མཛད། ཏེ་ནེ་སེམས་འཁྲུག་ཤེས་དང་ཧྲོ་ཡོང་ཅེས། ནག་སེམས་ནོག་སེམས་སྐྱེ་ཅེས་དེ་ཟུག་ཡོང་ཙ་ན་རིན་པོ་ཆེ་ཞལ་གདོང་པོ་དྲན་ཅེས་སེམས་མ་འཁོར་ཅེས་མཛད། ཏེ་ནེ་སེམས་པ་བཟང་པོ་མཛད་དང་ཏེ་ནེ་ཏེ་བོ་རིན་པོ་ཆེ་གི་བར་ཌེ་ཕྱག་རྟགས་རྒྱལ་ཤོས་པོ་ཨིན། ཏེ་ནེ་རིན་པོ་ཆེ་སྐྱེས་སྐར་ལ་སྐྱེས་རྒྱལ་ཤོས་པོ། སྤྱོད་པ་འཚེ་བ་མེད་པ་དང་ལྟ་བ་རྟེན་འབྱུང་ཐུགས་སྣང་མང་ང་མཛད་ཅེས་མཛད། ཏེ་ནེ་ང་དང་སངས་རྒྱས་པའི་ཆོས་པ་ཞིག་ཐོག་ནེ་བཤད་ན་གོ་མ་ཐོས་བྱུང་གི་དོན་གཏན་ལ་དབབ། ཏེ་ནེ་བསམ་བྱུང་གི་དོན་ལ་ཡང་ཡང་དཔྱད་དེ་སེམས་ལ་ངེས་པ་ཐོབ་ཅེས་མཛད། ཏེ་ནེ་ཏེ་ལ་ལག་ལེན་མཛད་དེ་སྒོམ་ཉམས་ལེན་ནི་ཐོག་ནེ་མངོན་རྟོགས་རྒྱུད་ལ་སྐྱེ་ཅེས། ཐོས་བསམ་སྒོམ་གསུམ་ཡ་མ་བྲལ་བ་མཛད་ཅེས། ཉེ་ཞ་ཆོས་གྲོགས་ཚང་མས་མཛད་ཅེས་པོ་ནི་རིན་པོ་ཆེ་མཆོག་ལ་གྲོགས་པོའི་སྐྱེས་སྐར་རི་དུས་ཆེན་ནི་ཕྱག་རྟགས་རྒྱལ་ཤོས་པོ་ཨིན། ཏེ་ནེ་རིན་པོ་ཆེ་མཆོག་ལ་བརྩེ་བ་མཛད་མཁན་ཅིག་ཨིན་པ་ཨིན་ན། རིན་པོ་ཆེ་མཆོག་གི་གཙོ་བོ་བསམ་བློ་ག་ཟུག་ཞིག་ཡོད་མེད་ཏེའི་ཐོག་ལ་ཐུགས་སྣང་མཛད་ཅེས་མཛད། ཉེ་ཞ་ཚང་མས་ཏེ་ནེ་བརྩེ་བ་མཛད་ཚེ་མི་བོའི་བསམ་བློ་གཏོང་སྟངས་པོ་ཉེ་ཞ་ཚང་མས་མི་རེ་ངོ་རེ་ཆ་ནེ་ཙམ་ཐུབ་ཐུབ་པའི་ལག་ལེན་མཛད་ཅེས་ཤིག་མཛད་ན་རིན་པོ་ཆེ་མ་ཐད་པོ་སྐྱོད་ཅེས་རག།